عقيد بميل بسراوي الشعبية انت اي قاطمكم تجفجفن دقما باچا تجفجفن سلس باچا صعد لبي شفاي متنقطع أبي أحمد أتو جيتاتشو ردا لعل زخالة أتو جيتاتشو ردا أمر راخو بزهن مع خنات قريبو كزرق عزتوها وبروباغندا. سلام فتوات من كفرات انتخاتلتينكو على بجانا لزي بدحمتكم نجانا لنا حدش انتخونكم لايك سبسكرايب بمقار جمرو لمون كم تلمود حدش انتخوصات نزعواتنا ما حزنا قريبنا لنا جانا قلتش سبسكرايب سلالملا حموشش سبسكرايب ملايو فتوات من كفرات انتخاتلتي أبقرنا أفريقيا قودا إرتران تقرين سودان كنت يتصمدو سفح بزبالي مدى بحيزة لكم متقلقو انت اي قاطمكم تجفجفن دقما باچا تجفجفن سلس باچا በኢትዮጵያ ኤርትራ ጦርነት እኔ ቡሬ ነው የነበርኩት ጦርነት ጀመረ ተጨፈጨፍን አንድም ቦታ ፈቀቅ ማድረግ አልቻልንም አንድ ክፍለ ጦር ያመጣል ያስገባል ይጨፈጨፋል ሌላ ክፍለ ጦር ያመጣል ያስገባል ይጨፈጭ ባጪነያ ናደነስካን ናደረፍካን ከባፍ ተጋደልትን ህዝብን ጎዲሉ ተዋበካ ጸባን ናበጽበጽካን ናሰተካን ከመገሩ ሙሩኽ ዝነበርካ ኮይኑ ዝማዓካ ባጫ በምድና ሰዓብዝና ካብ ዝረኸቡ ጀነራላት አፍሪካ አደይ ምናልባት ካብ ኩሎም ጀነራላት አፍሪካ እትፉሊ ናይ ሳዕስዒት ክእለት ዘለዎ ተባሂሉ ኣብ ጊነሱን ክሰፍር ክእል ኣብ ሕዳር 1980 كلتن مساخا مروخ زنبرمو حزباو غنبار حارنت إيرترا نابيكم تدليو إلو مسمرته مساخوم كقادل حشني إلو زترفه تسفاي أمري لومي مدينة سوا بكفل تعليم زركب ممارختها مسكر حيزلقا مسيلو حدا مسكر اندي هايلقا بتفلا لي مساخر حيزق متسكاي شعبيا كمر فسقع مدفع سندهم كم زي دربيو تاريخ بالكانات تنكوت دبلي حز دسفاي امري بعيتواي فلوكو بسمانيا ولت عامة مرت كامسمتو سمنت قبر حيل وندموش هقار تماركه ودا سحل ترارا ودا عرارب فلوكو ستمتا تذكرون يركادو يذكرك كادو اسكيل استوسه ترنيا هنا يمقبنا ترنيا وتتبطلت ستبال باند شنكلو وها عند جريكا قلبته وتوتن ودا وها يقيركو يبچفچكو አንተ አይደለም ጓደኞች አይደለም እንዴ አይ ባጫ በጨበጭከው ያሉ እንዴት ይሄን ትረሳለህ ነፈርት ኢትዮጵያ አብዝ መጽሉ ዋን ሸበርበት እንዳበርካስ ተሐባሉን ተዓቀብካሉን ሽንጥሮታት ሰህል ከመይገርካ ትረሳው ትማል ካሊ ሎሚ ካሊ ሆንካ نحسس زربا بنا حسر زربا نمنسي إثيوبيا قوساوسكا حجها نداغماي نسالساي كنا كتقدم عقب نوان نملكا عقب نوان نملكا متنقطع أبي أحمد نأتو جيتاتشو ردا لبو جنا مسحو حتي زلهم أبي أحمد نلعلوا أما خاري أتو جيتاتشو ردا تريرن كبيدن متنقطع كم زم حلال فلو كوثو صبصابات يحبرهم
ምንጭታት ከም ዝጠቕስዎ እዚ ምስሓብ ክልዓል ዝኽኣለ ኣቶ ጌታቸው ረዳ ኣብ መራኸቢ ብዙሃን ማዕኸናት ቀሪቡ ከዝርግሖ ዝተዋሃቡ ፕሮፓጋንዳ ውጥናትን ብግቡእ ክትግብር ብዘይምኽኣል እዩ ድሑር ኣፈጻጽማ ፕሮፓጋንዳ ኣቶ ጌታቸው ረዳ ተሰሊዑ ዝነበረ ናይ ሚድያ ዕማማት ብዝለዓለ ደረጃ ይፈጸመን ይብል ጽልዋ ቃላት ምቕናስ ከምቲ ኣብ እዋን ኩናት ዝነበሮ መድረኽ ዘናውፁ ከሚሳይል ዝቑፀሩ በላሕቲ ቃላት ከጥቀማ ኣይተረኣየን ምጥርጣር ተኣማንነት እዚ ናይ ኣዘራርባ ስቕታ ምቕያር ኣብ ፖለቲካዊ መርገፂኡ ዓብዪ ሕቶ ልዒሉ ልቡ ግን ኣይፅረየን ይብል ኣብዪ ኣሕመድ ብሰንኪ ብትሪ ከም ዝተቆጥዑ ተፈሊጡ ትግራዋይ እንተዘይቀቢርካዮ ተኣምኑን ዝብል ምስልቃም ተኣማንነት ኣቶ ጌታቸው ረዳ ኣብ ትሕቲ ኣብዪ ኣሕመድ ሕቶ ልዒሉሎም ዝሓሸ ባንዳ ንምዃን ኣብ ንሕንሕ ዘለዉ ጉጅለታት ልዕሊ 10 ተበፂሖም ኩሎም ይኽፈሎም እዚ ዝሓሸ ተኸፋልን ዝሓሸ ተኣማንን ንምዃን ዘሎ ምጥልላም ኣብ ጫፍ በፂሑ ብጥቕሚ ስልጣንን ከባብን ዝባልዑ ባንዳታት እውን እዮም ጻድቃን ዝሓዞም ኣለዉ ጻድቃን ምስ ኩሎም ኣይሳነን ምስ ሳሙራ ጫፍ ዝበፅሐ ምናዓቕ ኣሎ ንኣብዪ ኣሕመድ ዝቐረበ እዩ ዝገርም ግን ኣብዪ ኣሕመድ እውን ኣይስማዕምዖን ሳሙራ ሓደ ጉጅለ ኣለዎ ባንዳ ሳሙራ ምስ ዳሞራ ያሕያ ብምዃን ብሃይማኖት እዮም ዝሸቅጡ ኣብርሃም በላይ ዝሓዞም ንበይኖም ኣለዉ ኣብርሃም ተነፂሉ ይጥቃዕ ኣሎ ዝብል ተረኽዶ ሰሚዕኹም ናይቲ መሰረታዊ ኣፈላላይ ውፅኢት እዩ ዮሃንስ መንጋግ እውን ኣሎ መንጋግ ምስ ጻድቃን ሳሙራን ብሂወት እዮም ዝዳለዩ ብፍጹም ብሓባር ኮፍ ኣይብሎን ተስፋይ ንጉስ ወዲ ራያ ዝሓዞም ድማ ኣለዉ ተስፋይ ዳርጋ ሙሉእ ነፂሎም እዮም ኣይኣምንዎን ተደምድዮም ኣያስርዎ ይፈትሕዎ መወዳእቱ እንታይ ይኾን ሓቢርና ንከታተሎ እዩ ኣብይ ዝጠፍጠፈን ውድባት ብሓደ ይንቀሳቐሳ ኣባል ስለ ዘይብለን ግን ዝኾነ ጥብ ዝብል ፍረ ክረኽባ ኣይከኣላን ጣዕሚ ዓረዶም ዝሓዞም ንወይኖም ወንጃዕጃዕ ይብሉ እዞም ኩሎም ነንባዕሎም ዘይዘራረቡ ክሳብ ብሂወት ዝደላለዩ ባንዳታት ትግራይ እዮም ዝኹሉ ህዝቦም ክሒዶም ብወገን ኣብዪ ተቐባልነት ኣይረኸቡን ኣብዪ ሓሲኹምኒ እዩ ዝብሎም ብዛዕባ TDF ፖለቲካዊ መሪሕነት ህዝቢ ትግራይ ዝተዛብዐ ገምጋም ሂብኩምኒ ብዝብል ምኽንያት ፈፂሞ ይኣምኖምን በዚ በለበቲ እዞም ኣይን ህዝቦም ኣይን ባዕሎም ሕለምንም ተሪፎም ኣለዉ ከብዲ ሕማቕ ይብሉ ለባማት በዓል ጻድቃን በዓል ካልኦት ዓዲ ከፍርሱ ትግራይ ከፍርሱ ዝኸዱ ዘለዉ ናይ ሰብኣይ ዝገንዘብ ደይኮነን ስለዚ ኢኮኖሚኦም ከደላደሉ እንተኮይኖም ናይ መዓድን ጉዳይ ንሶም ዝቆፃፀርዎ ኸውን ክእል ኣለዎ ብፍላይ ናይቲ ሪጅን ተመልከት ኣብ ነዳድን ማዕድንን ማእኸል ገረኔን ተን ዝዓበይ ዓድታት ዝኸዳ ዘለዋ ናይ ቻይና ናይ ራሽያን ጥምረት ዝመርሖ ብሪክስ ዝበሃል ካልኦት እውን ሃገራት ዘለዎ በዓል ብራዚል በዓል ኢንድያ ሳውዝ ኣፍሪካ ዘለዎ ካልኦት በዓል ኢትዮጵያ እውን ኣትየንኦ ዘለዋ ኣውዚ ዘሎ በዓላ ዩናይትድ ዓረብ ኤሚሬትስ እውን ኣትያላ ኣውዚ ዘሎ ድሌት ማዕድን ማእኸል ዝገበረ ናይ ኢኮኖሚ ዕብየት እዩ ከረንሲዮም ኣይፈለዩን እምበር እቲ ዕላማ ልክዕ ከምቲ ፔትሮ ዶላር ዝበሃል ጎልድ ፕላስ ኢሎም ሰይሞም ኣሎ ጎልድ ፕላስ ወርቅን ካልኦት ማዕድናትን ማለት እዩ ጎልድ ፕላስ ዝብል እቲ ዕላምኦም ታርጌት ዝገበረሉ ስለዚ ናይ ማዕድን እዩ ነዚሁ ክትቆፃፀር እያ ትጎይ ዘላ ኣብ ኢትዮጵያ ዘሎ ኣብ ዝተፈላለዩ ከባቢታት ትግራይ እውን ሓዊሱ ኣብ ኤርትራ ዘሎ ኣብ ሱዳን ዘሎ ኣብ ካልኦት ናይ ቀርኒ ኣፍሪካ ሃገራት ዝንሄ ናይ ማዕድን ሃፍቲ ክትቆፃፀር ኣለዋ እቲ ካልኣይ እቲ ናይ ሪጅናል ኮንትሮል ናይ ሴኪሪቲ ኢንተሊጀንስ ኤንድ ሴኪሪቲ ናይቲ ሪጅን ምቁፅፃር ጥራሕ ተይኮነ ንዕኡ ምኽንያት ዝኾኑ እቲ ናይ ኢንተሊጀንስን ሴኪሪቲን ናይ ቀይሕ ባሕሪ ዞባ ቀይሕ ባሕሪ ዝበሃል ጠቕላላ ምቁፅፃር ናይ ቀርኒ ኣፍሪካ ዝበሃል ጠቕላላ ምቁፅፃር ንዩናይትድ ዓረብ ኤሚሬትስ ናይ ኢኮኖሚ ጎል ሰክሲድ ንክገብር ይሕግዞ ማለት እዩ ስለዚ ኢኮኖሚያ ኣብዚ ጎልድ ፕላስ ኣሎ ነዳዲ ኣለዋ ነዳዲ ትሸጠለን ወርቂ ትወስደ